မိသားစုနာတော်နေ2560ခုနှစ်ဘောဓတဂရီ1389ခုနှစ်ဝါဆိုလပြည့်နေခင်ပင်အချိန်ကာလမှာဘောဓဘာသူကျောင်းသားစုတွေကွယ်လွန်နေသည်ဖြစ်တဲ့ဖယားချောင်းသိင်စရရည်တွင်ရေကံယဟန်လန္တတာအလူတရာကဖခင်ကြီးဥတင်ဘူးမိခင်ကြီးတော်သိင်တို့အားယေစုပြီးတော့မြတ်စပယ်မိသားစုမောင်နှမတဆုတို့ကနေပြီးတော့မှာအဲ့ဒီတော်တော်မြတ်နေပုရိမဝါမကတ်တော်မူကြသည့်တန်ခါတော်အရှင်သူမြတ်များအားဝါစုသင်္ကန်းဆက်တကလူတန်းချင်းနဲ့ဆွမ်းဟင်းခဲပွဲပေါ်စဉ်ချူချင်းရတာအဖျော်ရတုကိုဆက်ကလူတန်းချင်းဟဲ့သိန်တောင်တော်များနေယခုလောလောဆယ်ကွန်ကရစ်လမ်းပြုလုပ်ရနေပါဝင်လူတန်းကိုကြက်ငါးသိန်းကြက်တို့ဖြင့်ဘုရားမြတ်စွာသာသနာတော်အတွင်းရှိတာတည်တန့်ထွန်းကားပြန်ပွားနိုင်ပါစေခြင်းအကျိုးလုံးမှာ၎င်းမိဘနှဘာတို့ရဲ့ကောင်းရာဒုက္ခတိပုံဌာနဘဝတို့လာရောက်နိုင်ပါစေခြင်းအကျိုးလုံးမှာ၎င်းမိမိတို့ရဲ့ပြည့်စုံပန်တန်ត្រာနှဖျားသောအကျိုးစီးပွားတွေကိုစထက်တိုးကဆောင်ရွက်နိုင်ပါစေခြင်းအကျိုးလုံးမှာ၎င်းရည်မြောက်ကိုပြီးတော့ယနေ့ယခုအချိန်ကကာလမှာမိမိတို့အနေနဲ့ကောင်းမှုပြုတဲ့အချိန်ကာလဖြစ်ပါတယ်ဒီကောင်းမှုသည်သာသနာတွင်းကကောင်းမှုဖြစ်တဲ့အတွက်ကြောင့်တရားနာမယ်ကလည်းသာသနာတွင်းကကောင်းမှုဆိုပြီးနာရီအဝတ်နာကြောင်းမယ်နော်နာလို့ရမလားနာရစ်ဝက်မနေ့30ပေါ့သွားစရာလည်းရှိသေးတာဟုတ်လားဒါတည်းတည်းမပြီးသေးတော့မနေ့30တရားလေးနာကြောင်းမယ်နော်အဲ့ဒီတော့တို့သူတော်ကောင်းအပေါင်းတို့ဒီနေ့ပြုအပ်တဲ့ကောင်းမှုပါသာသနာတွင်ကောင်းမှုတဲ့သာသနာတွင်ကောင်းမှုဆိုတာနဲ့ပတ်သက်လို့ဘုန်းကြီးတို့ဘာကိုခြေပြုပြီးတော့ပြောချင်တာလဲဆိုတာကဒီတော့ကောင်းပေါင်းတို့နေအဖြစ်နာယူမသားဖူပြီးသားဖြစ်တဲ့အင်္ဂုတ္တရနိကာယနဝါမနိပတ်မှာလာရှိတဲ့ဝေလာမတုတ်တံဆိုတဲ့ဒေသနာတစ်ခုကိုသွားပြီးတော့အာယုံပြုမိတယ်စောစောကဝေလာမတုတ်တံနဲ့ဆက်ဆက်ပတ်သက်တဲ့အကြောင်းကသာသနာတွင်းနဲ့သာသနာမဆိုရယ်အနေထားရဲ့အလူဒါနရဲ့ကွာချားပေါ့အဲ့ဒါနဲ့ပတ်သက်လို့ဘုရားလောင်းလျာတစ်ခုသောဘဝမှာဖြစ်ခဲ့တဲ့ဖြစ်စဉ်အကြောင်းအရာဘသူဟောကလေးတရားနာတဲ့ပုဂ္ဂိုလ်ဟာအလုံးပေါင်းမှာတယောက်ထဲရှိတယ်အဲ့ဒီပုဂ္ဂိုလ်ကဘာလုပ်လဲဆိုတော့တောတိတိမစီတုံဆွေချောင်းတော်ရဲ့တကအနတပိန်တတိဖြစ်ပါအနတပိန်တတိကြီးကနေပြီးတော့မှဖယားရှင်ထံသူလူရတဲ့အလူတွေဟာအာပါတရလူရပေမဲ့လို့အာမရနိုင်လောက်အောင်ဖြစ်နေတယ်နောက်ပြီးတော့သူမှဒီအခုအားရပိုင်ကလူချင်းညာတော် level တနေ့တနေ့ကိုလူရတဲ့အလူမှာတန်ဃာတော်တွေသူ့အိမ်မှာသိရှင်တဲ့အမြဇာယတံမဲကြလို့ကြွရောက်လာကြတဲ့တန်ဃာတော်တွေအပါ900ခီးသွားခီးပြန်ကိုတော်တွေအတွက်လူတန်းတာကအပါ900နောက်ပြီးတော့ဗာလဲ900စာအတွက်လူတန်းတဲ့ပေါ့နောက်ကိလနာနဲ့ကိလနုပတ္ထကဆိုတဲ့ပုဂ္ဂိုလ်လူတန်းတာကအပါ900စာဖြစ်ပါတယ်အဲ့ဒီတင်အစာရေစာမဲ့နေကြတဲ့ခိုကိုးရမဲ့နေကြတဲ့ပုဂ္ဂိုလ်တွေကိုလူတန်းပေးကနာကအူ900စာအတွက်
Tasyen tene go, tene go, anak bayi ayma, cuy mui ekhan nira, ah, natalo si mampu. Anatang natang o ni sini, mian cuy mui ekhan yang ni biro. Anak bayi ini terhiji kan ni biro, oh, nak bayi jadu tua, tu usah disi dega. Di aludana de cici mani ada, nampengan longan ni kan ni biro, kudeng cica kokemu ane do. Kalau kemari ane online pelak kuleng ni, siwa ya jawa. Taka de cek, nampak cek apa balai suraka, hokingan ni nabi nama. Pusing bangsa kan ni mewtah de, sesikade jodoh cici usaha ni biro. กิ่งอันนี้เท่าเนี้ยป่าตัวละแต่เราอุตส่าห์พิสูจน์ชงชงบุกมาเนี้ยเราเชิงมิเล่าเล่าเนี้ยเราก้องก้องมุมมุมเพื่อเพื่ออะไรมาลูนในนั่นเด็ดเด็ดท่าแต่แม่ดอกไปกินจัดดอกยันเลยพี่ดอกสีฟ้าเด็ดตัวละคุณล้อเสียมาเราตัวเอลูกแค่แค่ได้ด้วยเนี่ยนะบ่แต่เนี่ยพวกเราเผชิญกับเรื่องนี้กันตัวอาเบสกับเปียวไปอาเบสกับเปียวแต่กะจี ดูเรื่องสุดท้ายก็วุฒิปีจีบีอดีตกรรมเขามีมีด้วยสิทธิ์ในการนี้สิทธิ์นาอดีตก็สาสิทธิ์อาทิตย์ตาฮัดดีก็ดานันเดดีอนาคตอป้าไว้ตาเดดีอนาคตมันน่าเดดีก็เดดีสาสิทธิ์อาทิตย์พยายามเช่นนี้สิทธิ์นาอดีตก็ท้าบีรักกูตาฮัดดีก็ดานันยอดดูดัมโบเปลี่ยนแปลงปอ พี่เด็กข้าจะรับบุตรพี่ชายเสงี่ยมอาเป็นสกัดเบี้ยวเลยพ่ออังเงี้ยพูดลุลุเลยแต่กะจีลูเร่ลูดีตาตนาเบงก้ามุพี่เด็กด้วยจังอัลลอฮ์เอ็มรามะจีน่าเสียก้อนเฮสุดเอชกูบุตรกะอาเป็นสกัดเบี้ยวละที่ดอกกะอะไรเช่นนี้เนี่ยปัตเตปีจ๊อบุตร พวกเราเห็นเช่นนี้บิดอวิลามาตุกนั่งสูบบิดอเอริมาทุกพอบิดอเปลี่ยนนะฮู้มาเพียอวิลามาปงนาพิษเสียงข้างกันละดงอาตาดนาปะข้างกันละมาลูเลด้าเปล่าลูเดเลสุดเลยค่ะทำไมช่องสีอ่อนลูเดียลีเมียนายาเช่นเมียนนักเนี่ยยาวสีลาจาร์เด็กปกูเดียวลูเลด้ามา ทำไมช่องสีอ่อนลูดาเช่นกันละอาจารย์เปล่าจ่าเลยสุดคนนั้นเนี่ยคนนั้นละคนนี้เด็ดแต่เนี่ยเด็กกูจุ้ยนี่ดาลูทอนเนี่ยต้อนเนี่ยเต้นเนี่ยชีพิชิตเอลูเอลูมิโกนี่เช่นเนี่ยเนี่ยพิวนี่ดาคนนั้นเนี่ยคนนั้นละคนนี้เด็ดจ่าเด็ดคนนั้นเนี่ยคนนั้นละคนนี้เด็ดปีตัวเด็ดเช่นมาอะไรเช่นกันจ่าท้อ เวลามาปงนาจีกันในบิดอมาตุตุดีเมียนเสียปงนาพี่เด็กเมียนเสียปงนาพี่เด็กด้วยจังสมุทรีวัดคุณลงมาชีเด็กมีนี่งานดีน่าสมมาไม่พอบิดอลูดันชนะลูกกูมีลูกชนะเอร่ากันยืดเอ็มอปาเลสช่วยแควบังเสตองเนลีทองเวฟแควบังว่าเสตองลีทอง ปอกแควบังว่าเสตองเลทองเสียงกองยีบังเสตองเลทองเนี่ยกองยีบังเสตองเลทองนู่นเนี่ยน้อมมากองยีบังเสตองเนี่ยเลทองอาวุธเสียงกูจะด้วยเนี่ยเอ็ดลูด้วยเลยเสตองเนี่ยเลทองนับบิดอ่ะยัดนักคนนับบ้านเนี่ยสีเชิดท่าเด็ดปลิ้นเสตองเนี่ยเลทองสาสิบอาทิตย์กูมีบ่อย่า แม่ชาบีลูดามเอสุรัตุเดเบริลูจาแม่ชาบีลูดามบีเรคาจัดโอ้ตุอัติถังบิวเดวิลามะปงนาจิกะยันนี่บิวอัตเดคอมูดีงาลูมาลายอบิดอซาตาวจัดเดปกุมยาตีละลงชงเนปกุตะอุเตียวมยาปาเคดิชิโดงาเยคยาเดกันเนเยคเวเทกุอกงจาบาจิตรีลูเดถังเลยดา ที่จะเสร็จมันไม่จะหมดพารู้เลยคนนั้นคนนั้นละคนนี้ทำไมช่องสีอ๋อดูเรื่องลุยมาลายเอาซาต่อจ้าตีลันลงในลุยแต่ย่อมามาบ่าวเดออาโอเชียตาดนาปะข้ากาลามาเนาะแต่เนี่ยวันนี้มาบ่งนาจีอาศัยเบียดแล้วสุดมันเจียว
ဟဲ့ငါလူလာရောက်စားတော့ကြတဲ့ပုဂ္ဂိုလ်တွေတကြောင်မှသီလလုံတဲ့လူမပေါ့ငါစေတနာရောတန်ရှင်းရလားလူတွေဝိထုရောတန်ရှင်းရလားတန်ရှင်းနေဆိုရင်ရေခရတဲ့ကနေရေခွက်တဲ့ရေကြပါစီတည်းဆိုတဲ့အခါအကုန်လုံး walk နဲ့ကြပါအဲ့ဒီအချိန်မှာဝိလမပုံနာကြီးကအလူခံတဲ့ပုဂ္ဂိုလ်ဘယ်လိုပဲနေနေငါမှာစေတနာတတ်နေလူပဲဝတ္ထုတတ်နေဆိုပြီးဝမ်းမြောက်သေးတဲ့ဒါဗုဒ္ဓဘုရားရှင်ကအနတပိန်သတိကြီးကိုပြောပြနေတာနော်တက္ကကြီးတက္ကကြီးအလူနေရှင်တဲ့အမြလာရောက်ပြီးတော့စားတောက်ချတဲ့ပုဂ္ဂိုလ်တွေများသောတပန်သောတပတိမဲ့ဆိုင်ပြီးတဲ့ပုဂ္ဂိုလ်တွေလည်းပါတယ်တက္ကတကမိမဲ့ဆိုင်ပြီးတဲ့ပုဂ္ဂိုလ်တွေလည်းပါတယ်အနာဂါမိမဲ့ဆိုင်ပြီးတဲ့ပုဂ္ဂိုလ်တွေလည်းပါတယ်အရဟတမဲ့ဆိုင်ပြီးတဲ့ပုဂ္ဂိုလ်တွေလည်းပါတယ်တီလဒင်မဟုတ်ပဲသမာဓိတင်မဟုတ်ဘဲနဲ့ဝိပဿနာဉာဏ်ကနေမညာဖွဉာဏ်တိမ်ထိမျက်မှောက်ပြုထားကြတဲ့ပုဂ္ဂိုလ်တွေအများကြီးပါတယ်။အဲ့ဒါဒီတခါကြီးရဲ့အလူကိုကြီးကျယ်ဖွံ့ဖြိုးမြတ်မြတ်တဲ့အကျိုးတရားတွေကိုရစေတယ်။ဘုရားကအဲ့လိုပြောပြတာနော်။ဘလောက်ရစေတယ်လဲဆိုဝေလာမပုံနာကြီးရဲ့ခုနှစ်ခုနှစ်လခုနှစ်ရက်ထမင်းကြီးချောင်းစီအောင်လူတဲ့အလူကြီးအဲ့ဒီအလူကြီးထက်သာသနာတွင်းကနေပြီးတော့မှသောတာပတ္တိမဲ့ဆိုင်ပြီးတဲ့ပုဂ္ဂိုလ်တဦးတယောက်ကိုသွမ်းတထစာလေးများဆက်ကပ်လိုက်ရတဲ့ဆိုရင်အဲ့ဒီဝိလာမပုံနာကြီးအလူထက်အစပေါင်းများစွာတန်လွန်ပြီးတော့မြင့်မြတ်တယ်။တယောက်နဲ့တပန်းတော်ရှိမှာပေါ့။တသိန်းတော်မဟုတ်နော်။တပန်းလည်းမကောင်းပန်းပေါင်းများစွာရှိမှာပေါ့။အဲ့ဒီပန်းပေါင်းများစွာသောသီလမဲ့သူအများကြီးနဲ့သာသနာတွင်းကသောတပတ္တိမဲ့ဆိုင်ပြီးတဲ့ပုဂ္ဂိုလ်တဦးတယောက်ဆွမ်းလူရတာကအဲ့ဒီတဦးလူရတာကပုံမြတ်တယ်သာသနာတွင်းကောင်းမှုနော်သာသနာတွင်းကကောင်းမှုအဲ့ဒါပုဂ္ဂလိကဒါနဆိုရင်တော့အဲ့လိုရွေးချယ်ရတာပေါ့နော်အဲ့ဒီတော့ကအဲ့ဒီထက်ဗုဒ္ဓဘုရားရှင်ကနေသောတပတ္တိမဲ့ဆိုင်ပြီးသူအပားတရားလူရတာထက်တက္ကတကမိမဲ့ဆိုင်ပြီးသူတပားလူရတာကပုံမြတ်တယ်တက္ကတကမိမဲ့ဆိုင်ပြီးတဲ့ပုဂ္ဂိုလ်အပန်းတရားလူရတာထက်အနာဂါမိမဲ့ဆိုင်ပြီးတဲ့ပုဂ္ဂိုလ်တပန်းကိုတပန်းကိုဆုံးဆက်ကြရတာကပုံမြတ်တယ်အရှင်းအရှင်းပေါ့နော်အနာဂါမိမဲ့ဆိုင်ပြီးတဲ့ပုဂ္ဂိုလ်အပန်းတရားလူရတာထက်ယဟန္တာဖြစ်ပြီးတဲ့ပုဂ္ဂိုလ်တပန်းစာဆွမ်းဆက်ကြရတာပုံမြတ်တယ်အနာဂါမိမဲ့ဆိုင်ပြီးတဲ့ယဟန္တာဖြစ်ပြီးတဲ့ပုဂ္ဂိုလ်တွေကိုပုဂ္ဂိုလ်တွေအပန်းအစုတရားကြီးဆက်ကပ်စေကမူပြစ္စည်းကဗုဒ္ဓတဆူကရတာကပုံမြတ်တယ်ပြစ္စည်းကဗုဒ္ဓအဆူတရားကိုဆွမ်းဆက်ကလူတန်းရစေကမို့ဗုဒ္ဓဖယားရှင်တပ်ပြင်းပြဖယားရှင်ကိုတော်မြတ်ကိုလူတန်းရတာကပို့ပြီးတော့မြင့်မြတ်တယ်ပါကွာသွားတယ်လေညံကွာသွားတယ်ပါကွာတယ်လေဟောညံကွာတယ်ညံကွာတော့ဗာလဲကြီးလေတာအထူပါကွာသွားတာပေါ့ဟေးသောတပတိမဲ့ဆိုရင်တော့အဲဒိဋ္ဌိဝိသေကိစ္စကိလေသာတရားနှစ်ပါးပဲပယ်တတ်နိုင်သေးတယ်။အဲ့ဒီမဲ့အစင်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 ဉာဏ်တွေထက်ထက်ထက်လာတည်နေအများဗာလဲဆိုခေါ်ကိလေသာတွေကပါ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 သွားတယ်။နောက်နောက်ကိလေသာတွေကကုန်ဆုံးသွားတယ်။အဲ့ဒီကိလေသာပါဖို့ဆိုတာကသီလသမာဓိဒိညာနဲ့မှပါအောင်လုပ်လို့ရတာနော်။ဒီတော့ကအဲ့ဒီမှာဒီသီလသမာဓိဒိညာဟာကိလေသာကိုပါစေတတ်တဲ့ကုန်ခန်းစီတတ်တဲ့စွာအားလို့ပြောရင်ရတာပေါ့ဒါဆိုရင်အဲ့ဒီမှာတို့လူရတဲ့ပုဂ္ဂလိကဒါနမှာအကျိုးအစဉ်အစဉ်အကျိုးပေးသွားတဲ့အနေအထားကိုကြည့်မယ်ဆိုရင်တိလသမာတိပညာသက်ခအင်အားပြည့်ရင်ပြည့်သလောက်လူတဲ့ပုဂ္ဂိုလ်ကနေလူတန်းတဲ့ပုဂ္ဂိုလ်ကအကျိုးကြီးသွားတာပါပဲအဲ့ဒါလိုအဲ့ဒါလို꽈တယ်နော်ပုဂ္ဂလိကဒါနမှာအေးအလူခံတဲ့ပုဂ္ဂိုလ်ကနေပြီးတော့မှဟုတ်တိလစင်ကြယ်မဲ့သမာတိရှိမဲ့ပညာလုံလောက်မဲ့ဆိုရင်အဲ့ဒီတိလသမာတိပညာစွမ်းအားပြည့်ရင်ပြည့်သလောက်အလူပေးတဲ့ပုဂ္ဂိုလ်တွေရဲ့ပုဂ္ဂိုလ်တွေအတွက်အကျိုးပေးပံ့ပါးတယ်ဒီလိုဆိုလိုပါတယ်နော်နောက်ဆုံးကြတော့ဗုဒ္ဓဘုရားရှင်ကနေပြီးတော့အဲ့ဒီထက်ပါမြတ်သေးတယ်ဒါဝိလာမတုတ်တံမှာသာသနာတွင်းကအလူကိုသူအစဉ်အဆက်ပြတာအဲ့ဒီဆုံးဆုံးတော့ကဒီဖယားပြည့်စေကဗုဒ္ဓအရိယာအာသောတပတ္တိမေတ္တကတကမေအနာဂမ်မေအရဟတမေအပြည့်စေကဗုဒ္ဓဖယားရှင်လူတန်းရတာထက်မြတ်တဲ့အရာဘာရှိသေးသလဲဆိုတဲ့အခါ
กูเต็งอันนี้ตระหนักกุ้งต้องบ้านเนี่ยตะกว่างาบาดีละอ่าไอ้เจ้าบ้านเนี่ยเด็ดเลยสุดเลยกันเนี่ยเด็ดอย่าชิดเอร่ากับบาเลสโยซาปุ๊บจะบุกขึ้นตาไปกูตังกัตตาวิหารังกระเบียงอาซาชิดอาเช่สูรุ่งได้ไปกับบาเลสตังกีกาตานาฮาตานาอาลงเทมาดอเมียสุนตานาแต่พยาพยาก พยาบูชิดตั้งอารมณ์ลู่ไล่เดชสุญญ์เอระอันยักษ์สมความมุ่งเจตวัตถุเดชพยาบูชิดตั้งอารมณ์ลู่เดชทำมาเอลูดูแลเดชพยาการลู่เดชนิสเนกุปยาดานะตั้งอาสุระตาธนาชินีมาตั้งอาชิดาตาธนาไม่ชินตั้งอาไม่ชิวตาธนาสุระปุระพยาชินะสมมาปุระพยาชินะสมมาสุระกาดอปริยติสูช่องปฏิปฏิสูช่องนักคู่เน ลีลาตรงนั้นจีเมสันปริยติชูทองเนี่ยสุยตุตังวินีปิดมาอะไรตุตังวินีปิดมาสุดากระดาปริยติชูทองตาตาธนาเวปริยติชูทองอันนี้จีปิดกระดงบงบีตาธนาดิลุสุลุบาร์เนาะปริยติชูทองไอ้เนาะดิปิดกระดงบงมาปิดกระดงบงโกจริงช่องบีจีเมสันตุลุยงก้อนอกจีเมสุยิง โอ้วินิปิฎกะกะดีละกูเปียทันเนี่ยตีละกูเปียทันเนี่ยเนาะตุ๊กนั่นปิฎกะกะธรรมดีกูเปียทันเนี่ยเนาะปิฎมาปิฎกะกะปัญญากูเปียทันเนี่ยที่เปียทันเนี่ยมันลันยงมุดีที่ปิฎกะต้องปงชีเนมาที่วินิสุดเลยวินิปิฎกะดอชีเนมาที่ดาวนารอยชิลูยาดาบุญวินิยอนามาดาวนาตาอายุไอ้วินิฮะ ตาบนาเตเบเดวินีที่ดีตาบนาวินีดีนตาบนาดีเดเดไอ้วินีเด็กขับบุดีนตาบนาดีวินีอนามาตาบนาตาอายุไอ้เหรอวินีดีตาบนาเอเดไอ้วินีเด็กขับบุดีไอ้มาวินีปิดกระดอนชินีเดชุนตั้งอารมณ์ดีชินีเอาไหมดิลูสุลุเดนเนาะไอ้วินีปิดกระดอนเดียบเดียบีสุนเนาะตั้งอารมณ์ดีไม่ใช่หรอ ที่เราไอ้ตั้งอารมณ์ดีสิ่งนี้เช่นเดียร์วินิปิดกัดดอกกันเลยพี่เราลาเรื่องนั้นอยู่ในเด้งสังเวยเจ้าดาเนาะแต่เราไม่รู้ยังคันเช่นเป็นวินเช่นสุดเลยกิจสัตย์ก็เอ็ดอะไรก็พัลลุเลสเวดีวินิปิดกัดดอกนั้นอยู่ในเด้งสังเวยเอ็ดอะไรมาจากเลยที่ตาธนาชินีมาตั้งก้าปอกความเพื่อนสิ่งเดียบอกแต่สมบูรณ์เช่นนั้นเนาะตาธนาไม่ใช่ตั้งก้าไม่ใช่ เปลี่ยนลำเอ็ดดีตั้งกาชินิโลเลเบดีตาธนาอุทัยเต็งท่านเองนะตั้งกาไม่ใช่ตาธนาไม่ใช่ที่รู้กันตาธนาเด้งก็ความมุสุเดคามาดีตาธนาที่นี่ตั้งกิจการนั้นสุดาตาธนาเป็นความมุเบตั้งกิจการนั้นที่นี่ตัววัสดุเด้งก็สกัดเดสุดาปุบลิกการนั้นหูเนาะตั้งกิจการนั้นตั้งกิจการนั้นส่วนใหญ่ตาธนาด้วยมาดูเพียร์ดา ตั้งอะไรอ่ะที่ดูดูความรู้ดีนี่ลูกเพื่อนยานในบัดนี้เดียวเนาะพอเราที่จะเอาลูกเพื่อนยาออกมาได้เราไม่ยอมรับพ่อแม่เด็กพ่อแม่ดูมีสิ่งใช่ไหมพ่อแม่ดูยังเด็กเขาได้สัตย์เต็มใจตั้งงานในยาจะสิ่งสัตย์เต็มอะคุณเนี่ยเสรีบาเป็นสิบบาทเลยวันนี้สิไอ้เราช้าช้าที่บอกเฮ้ยมาส่วนเลยยังต้องตั้งอาเดียงานเสียพ่อแม่มันจะคันได้ลูกส่วนนี้ได้ดีดีคนนี้สิบเดียวต้องขอเลย ปรมาณเนตต่อคนเลยครับตั้งอาเดียลีเซนเนี่ยมาชาวบ้านสิบอะไรเยอะเออลีปัจจุบันเนี่ยก็อารมณ์สิ่งต่างอาเดียเนี่ยเสียสิ่งเนี่ยนอกเดียลีเซนเนี่ยชาวบ้านสิบอะไรเออเนี่ยที่ที่เนตตัวนะคุณส่งเสียสิบปานเนี่ยเสียสิ่งเดียวดีตั้งอาวุ่ยที่ที่เนตตัวมาตั้งอาวุ่ยเนตตัวตั้งอาวุ่ยเนตตัวเราพัฒน์เลยสุดเลยครับเอ ปัจจุบันเลยสตังกอลโลกเกตมุปปานโนปงยะคิดนะนุตรานุสุเรติตังกาก็ตุรกอปองตุเยกอมุมิวสิเซกิวเจชายาเลียมีเนตุเรติตังกาสิ่งกอมุมิวเซกิวลุยาเดปตังกามาสิ่งกอมุมิวเซกิวเจชาลุมาลุยเรา ตั้งอาวุ่ยลงเนี่ยแหละคุณเลยไปปารีสก็โน่นนั่งดิบุในงานเราอะคุณ
张谁也没报来，张谁也没报来，普云章的撇灯铺，那样的阿三是人家的，哎，阿公撇灯呢？人家对阿老撇不来比比，我那样阿三老撇红哎，阿老说来看。那比当阿罗阿心中家的三昧不撇的，你他妈阿苦的那个阿相机阿那个看的。屁那也咱那毛那骨头的，娘子，白露的嘞，露条露大包，骨头的啥那位表家的，我都姨妈呀的，半点啊，三米半骨头的，三米半昂起么高头，说为了露出骨头那位，露出大那，啊，苦汤汤锅呀那，可能是那汤锅呀啊，那汤是勒苦那东啊，当啊炒当肉罢了，那汤是俺的。三阿姑那东啊，先先来到西藏要完了。阿姑那趟西藏内，先先就来到当阿的丁要完了。挨着路物业的呢，要买水，都那些钱嘛，为当阿下巴当嘛，的丁要讲嘛嘛拉路。哎呦，阿姑，而且那话，朋友龙海边的，俺那厂里那东啊，当阿物业那嘛，批准的嘛。阿人叫媳妇的，哭那等呢，那单位讲嘛着的。再说那他第六大的那葫芦里老欧美声音闹，阿哭另外心里想的变成嘛，当阿等的哦，讲到嘛毛不，这批的他东啊，我说前面的牛天嘛，这辈的故事来不了，等俺的故事人家说，我想被上看赚来的。你他里的朋友都固定啊，当个吃的固定啊来送看的，阿弥阿呢叫做当个金牛呀的，谁听嘛？金牛咯，哎哩一下子就闹闹闹闹不过哩，对面呀是啊，叫那个开皮巴皮，阿罗万内在阿叫，都给他讲你苦情嘛，但是那一面中年的他吃的对。高木的嘞就困牙的，这牙的嘞挺困牙的对的，别去那哈一些嘛，不如拉面是吧？能来一位，这批批能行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 ，我那家也，哎里天嘛都得对，八路啊嘛嘞牙昂有打破，路的你这个龙标去哪弄？牙昂有打破路的，但是那呢中哪来看嘛？大的那对那中了的，大的那对高木大的那，大的那那中了的，他妈不对，面头大铺路的，面头大铺路，大的那说现在比你的也毛，我这边先比那帮上边的闹，那帮得汤那样老嘛，人家那个得汤那样就叫老嘛，人家那个大的那乖着了。今天印度那个嘛，大部分还没西加多的，对，路的人哪样，人，人几亩西的，多少公路要铺的了呗？嘛的，西一点呢，老广嘞，不过大部分那里西里的那个呢，古城那个人接地的，铺的都多少家的了？卡摩地亚，卡摩地亚修新的，你他妈西地的都大部分。我们那样一老么都得比没路，哦，大的那一老么都得比没，都路路内木是爱累的哈，把大的那累惨比了，木拉，并不是么表家的路，大的那也也的路的有劲，挺差的，我，到老东啊，碰见当地嘛，见到啊，不少的个的嘛，昨天东方铺着，当地要那点是做对的。下头的比较来，底下好了，伢为下头路为阿家的，啥也为底下太米那种，哈，不老板的，不老板的下头。第那个路挨的对，地板底下不，底下是看不的熟，伢子路那边的，底底下是看的新的路，大大大的那眼睛不太比那哪，苦，大老妈闹阿路挨的。这批批呢，大部分呢，宾馆里的那他嘛，那把路的路耽误他的，塞的那拉家比，这个路内里的呀，
Mibau, Liza, Ma, Tamu, Tama, that the Kakawaji, Mare, Boku, Chicken, that no Tamu, Tabi, Liza, Man, did it, say the Leo Pakum B. Uzada Uzadiga. Alumlobane, Bobby don't so one way, Yao, Shempiadulu, Swan in a Boku, Shabade, Swan in a Boku, Nabima, Tatani Lane. Yeshi da di da da nai pelu ni mle era suyeng ni syarali. I elubo. Tetapi ada erima ku du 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 ira do. Kong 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 ni jomne juri we da. Hola. Aku kong mu dana kong mu julu julu kong mayau lah. Yani tangado di sini de datang erima tangado. Jeni de tangado sentunya di le. Tadungnya ni amya mana ngama si jadi de. Tengah fakat cime sehingga, perihati kan? Beri perdi fakku ulele lari, huru semnya di sija bati dia, terdomnya dia potol lah bati dia. Elu sura edaro ayari, no? Ei ceri si dia. Kebetulan di ni, waktu dengan dua dia sura pausi mampir dua dale, tangga, tangi kita nampon, no? Mian sungkan nampon, mian sungkamu. Pura biasa ku dengan ini, tangki dengan apa belan dedi tangki korem hensiwa buzi do boi dami ngau melune tangga hulu, nak pengtahu ngau cibi do, tangga hulu resui, ngapaya ku puzoya yau bade, tangga ludo aje, mahapala tuan cici pompiu niamnya teju dia di yani ni, biasa dulu main sida no, cuci deh tangga hulu dah. Pogliata nama cisine tangaveno, tanga sura lebe nemiusi batide, tamudi tanga ye, paramatat nanga elutilu nemiusi. Mimi ludan began e centama. Tamudi tanga sura kam ye mok twin in each other, a yandanga ide. A yandanga de tea lok atole de ka, thought about him met, agarami met, nagame, sashi de adia. At the loom met, did he say dodger de poguri, pietwinda, paramatat nanga, chetare po. Tapi macam di depan ni, tangga depan lepas di area tangga ni, pama pok tu tu betul pama luma tu tu rokong ni mah di mana di mana. Tapi tangga aluai, permata tangga kong ayam jubi luar dapok. Permata tangga sudah kata dapat di mac, tak kerana mac naga mac rada mac, tak dapat di boh, tak kerana boh naga mi boh rada boh. Ayi mana di dia boku leu, punai tu dia boku lemiu, ayi boku lemiu boh. Tak. Permatat mangga lukonan eh, era ko, eri permatat mangga ko ayam biu biro malua mapo, ko tu tu je, siang ayam biu dua orang sura, payah sian letak tanggalah dongga asin, nianji sianji pido mude asin dari bodradu, tada nama alung cisu niapa re sura, asin mahakatapa do asin ananda do, asin anuru daru eri mati niat dia. Matenya tu ya, Yesus kong ayam jubi don luda boya. Ia yang tangi kata nak, tak pernah tertangga luda boh, no? Tapi ni asong kamu tak kena dengar, lulu tilu korang. At tangga ku, eri lu lubi ya, tangga ku ayam jubi lubi don ma. Mimi lu seka, pausi mam leh, tak kena dengar kamu sih deh. We udah nanti dah dana. Hutan negeri dah dana mahupun, we hutan negeri dah dana kamu siang tuam. Si dana kamu tu dia kama tangga kamu ayam tuvi lu lu biru balas nyam pa pa lu am. Tangga nanti kamu sudah ka si dana terdahulu yang nama binya pa am. Pa pa am le. Sudah nampak puni deng bede ni, mana Malaysia puni deng bede di luar waktu yuk su luwe lukan yang ni na ikan yang pok cukup biasa Malaysia semua ni dojang nasi barang kah, lekana deng bido luar tapok, lekana deng senjeng dong tak bido mal, lekana yang ni deng senjeng dong tak bido mal luar me. Luwewu tu sudah lewe, tari lewe, memiewu eh. Ha, alubi le pokuri le, memiewu eh. Alukane pokuri le, memiewu eh. Mieda lah. Ha, luwewu tu goji mesuji, balas mendi. Oh, mami no lume dengan dia. Pu teibu, puni bu jodang, betul lule tuan. Tapi me paju ya jangket le sudah ka.
ที่มาไม่เช่นเช่นเลยในบุญไม่เช่นท่านเลยที่ด้วยแต่แค่หมู่ตั้งการเกวไปในในสังอาชีพได้บ่ยากอีหยังไม่เสียเดฮะปูหยังเลยไปอีบุเดียวการเกวไปเสียเดบ่ดีแต่งานเลยน้องนับไปตรงไม่ตกเช่นลูกใกล้เดไอ้แค่แค่เดต่างการเกวไปเดบ่แล้วแม่ลูกการเกวการเกวเนี่ยเด็กที่เนี่ยยงพามยาเต็มลาตลาห้องว่าตลาฮะเราจะมีตลาไม่มีอุล่ะ ผู้ชายนี่สิเดอ๋อวุฒิปีสิเดดูเลยเดเอ็ดเลยชายนี่ส่วนเนี่ยชายงานในวิโดมาสว่างเฉลยเดสาอภิเษกเปล่าบีสว่างเฉลยยาวละทับเดแต่ส่วนเล็บเปล่าเลยตัวเดลิเปล่าเลยตัวเดตบ่หามันเยอะบ่ไอ้สว่างในวิอ่ะด้วยเนี่ยสาเทเลยเดค่ะพาพิจารณาเลยข้ออ้างพิจารณาบ่น้องแต่ส่วนมาเปล่าเลยตัวอุล่ะเสียงเสียงเปล่าเลยตัวดาเยอะแต่ละมันเยอะอุล่ะ ดูแบบวุฒิดีเลยมันเงี้ยฮะอันดูไปเนี่ยปกูอันดูขันเนี่ยปกูเดียวเงี้ยสละฮะมาเมียนูเมียนี่เนี่ยพุ่งยี่มีชาจังนี่ตรงอ่ะพุ่งยี่สังเกตเลยพอพุ่งยี่เงี้ยเลยดูดีมาเยอะหลาดออกมาโอ้จังเสียไอเดียวดีมาเดียร์ละทิ้งพุ่งยี่เงี้ยมีเรื่องขอละพุ่งยี่เงี้ยเลยสละว่าพุ่งยี่โอ้พี่พุ่งยี่เงี้ยเนี่ยพุ่งยี่โอ้ ดูดีนะมาได้มาขอจากผู้ยาวยาวไว้ผู้ยิ่งโอ้เลยขอละผู้ยิ่งโอ้ฮ่าฮ่าฮ่าแล้วผู้ยิ่งโอ้รู้ต้องไหนยาวมาจัดอ่ะแล้วผู้ยิ่งโอ้ยจ้าลาบีเดผู้ยิ่งโอ้ยไปดูตรงเฮ็ดในน้องผู้ยิ่งผู้ยิ่งจ้องเลยจ้าเด็กบ่เงี้ยตรงอ่ะยกเด็กคุ้มสีเดียวเงี้ยตรงอ่ะนานนี่แหละคุ้มสีเดียวเงี้ยตรงอ่ะนานนี่คุ้มสีเดียวเงี้ยตรงอ่ะใจเด็กใจกาดมิวกูจีดอใจเด็กใจกาดมิวอ๋อ คุณเราเส้นเส้นเล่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 นเงี้ยตรงอ่ะชอบเนี่ยเปล่าด่ะคุณเราเส้นเนี่ยจีน่ามุชาด่ะเอ้ยใส่เล่มมาดูตรงเลยยกเล่มมาดูตรงเลยใส่เล่มมาดูตรงแต่มีอุตส่าห์มาเปล่าเล่นเลยอุล่ะเปล่าเล่นเลยทุนนี้ดูสิว่าเป็นบ่ดูไปเนี่ยปกติจะโดนเลยพาไปชิดเลยสิดูไปเนี่ยปกติตู้ตันนังกูตันนังจริงยกนังไม่ชิดอ่ะเว้ยไอ้ยกนังหาเส้นเนี่ยเปล่าเล่นเลยมันเนี่ยบู คุณอาตรงอ่ะทำไมซาเดยกนั่นเนี่ยคุณไม่ชิดอ่ะบุ๋มฮะฮะตาหนอนเนี่ยนี่เนี่ยขับเว้ยเว้ยเนี่ยพี่อ๋อโอ้เงี้ยเงี้ยตรงอ่ะโอ้ไม่ขาดซะเกี่ยวยี่เมียดามเมียนี่ไม่สวยดูไม่ขาดกระเด็กอ่ะอุ้งเว้ยสวยอ่ะคุณเลยอุ้งเว้ยเว้ยเช่นนี้มาบ่เมียดามเมียไม่สวยเลยอ่ะคุณมาเมียลูกเอรีอุ้งเว้ยสวยเลยเอรีคลีปว่ากันนี่พี่ออกมาเซนเน่ได้ยาวเด็กค่ะอุ้งเว้ยปงเลยเปล่ามาบี เซนเน่ตาปงยาวลาเลยอาจีลว่าสกัดอ๋อปงจะมาดูเราจีบละอ่ะเบี้ยจีเรามาดูอ่ะเบี้ยมาลงมาดูอ่ะเดี๋ยวมาดูเราเดี๋ยวมาดูละเฮ้เซนเน่ตาคลีเนี่ยอันนี้เนี่ยเสือดูบิวจิวมาดูเราจีบละเอาเซนเน่ตาคลีเนี่ยเอริมาอาจารย์เอเชียเอริเนี่ยเอ้อันนี้เนี่ยเสือดูบิวจัดอ๋อมาดูเราจีปงซานเลยฮ่าลาลาปะปะอิงการีปีพิวปีดอลาลาปะปะพี่ละดาว เอ้ยอันนี้เช่นยาจัดอ่ะเอริมาลาลาปะปะเลยเถอะแต่ไม่เอ้ยอันนี้เนี่ยเสือดูบิวบิวกันนี่นี่ลิซี่ยอดเลยขาดจัดอ่ะไม่ใช่เราเปล่าบีเอริบ่งนี่ดูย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 
တည်တုံးလို့တူသေးလားအချိန်နဲ့အမျှဘဝဟာရှေ့လျောပြောင်းလဲနေတာအချိန်ကာလတွေကတဖြည်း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 နဲ့ဘဝကိုတိုက်စားလိုက်တာအချိန်ကာလတွေကုန်သွားသလောက်ဘဝလည်းနေဖို့ကုန်သွားတယ်အရွယ်တွေလည်းကုန်သွားတာကုန်ကုန်သွားတာအဲ့ဒါပြောင်းလဲနေတာပေါ့ကုန်သွားတဲ့ဘဝတွေကြားထဲမှာအူလာလို့အူလာရင်ဝမ်းနေရမယ်အလုံးမျိုးမလုံးမိဖို့လိုတယ်အဲ့ကြည်လာကြည်လာအဲ့ကြည်လာလေးလေးစိတ်ထဲမှာလွတ်လပ်လေးလေးရှင်းနေလေးလေးငြိမ်းချမ်းလေးလေးဒီလိုဖြစ်လာရမယ်ဥဇော်ဒီကကြီးပြောပါလေဆက်တော့အခုသက်လောက်ရှိတုန်းတပည့်တော်80ပြည့်မှာလာဝင်လို့တော့အေးအဲ့ကြည်လာတော့တပည့်တော်ပြန်သုံးသပ်လေငင်းငယ်တော့ဒီလိုချမ်းသာမှုမျိုးတခါမှမရခဲ့ဘူးတဲ့အခုသက်ကြည်တော့ချမ်းသာတာကိုတော့သူပြော
但只要强大的人当然老他路啊面细路强大的当然老他的后第强大的路比如啊比如退啊老的你他提讲啊比如退你呢把路呢都嘛以前的必的路你也都嘛受伤你的我哎以前必不出的把路开开的这里的这里的包送他的那边的嘛屁屁哦勇敢比的嘛朱山能开的刷阿甘的以前撇断了以前的一堆的地拉的他叫做金那目的就那目的也讲开了呀啊对经营金那目的就那目的人强目的啊也讲了大不如的啊对记得往那些后部啊也讲了大金那目亚的呀金那目也讲了他们我还没做过路不一样嘞，你那个姑娘当呀当呀受伤他嘛，好了，哎，我说你个丢的这个路，哦，得在嘛，你就开回家铺，啊，你阿片在记着你呢，哦，都快都快都快，都快都快都快，你怎么家的朋友啊？没人家的哎呀，这就朋友是啊，老夫来保定的，老家。老家老家的你的把中丢老家走都说没地了都能丢谁也碰见你有你的都能带你了我说哦老家老家一年当没家的但记录是强大的时候把他们无从加钱呗但安全的那边嘛加富的碰见了刚刚的这是个龙家的哦你个这个勇敢他的了以前比落那么紧那么年轻的你哎呀碰见啊看有的哭戏的对记得我那些毛不紧那么面讲啊面不讲嘛呗我那些嘛好了啊面讲啊老太紧那么的落那么的样的喏哎呀哭了哎呀哭了哭先亲爱的东大的门爷的内沙哦亲爱的都看哈，阿叔没要的，姑妈陪的，那大路丢了就差某，阿咩痛你的哈？把咩来着？地拉阿咩？他妈的阿咩？地伢阿咩？哎的地拉他妈的地伢的，他打的包杀抓的钱嘛，双翼出来撇抓的，哎的双翼的本领，不要乱闹，尽量勉强老辈抓的哈。好了，然后哎那个都，地下的老老，地下个阿咩人先进的弄这样，阿咩不？新人的寿命，你的新人没有好不？看他妈新人的皮包你的，他把我的骂。哎，那个鸡皮表面做的，哎呀个鸡鸡皮的，哦，他们明白了，哈，他新人吧啦，哈，他把我等终究是被骗的吧啦喽，他把我暴躁，喏，后来被撸的钱嘛，他在那边啊撸出，一路心情都不安美的，他在那边撸，为我的那地的打那路标的。哦，强大哦，路强大，那强大是当向路，不啷个？固定六单的 BB， 三木工车在那木工路，六单的 BB， 他讲 A 的啊对，数木当的，啊，固定的路的光目的，他说那边个光目是两板板路，那板我被当数标，好了，这不报的呢？那板我当数标啊，啊当数标没？他说那边白马西路当初就在那里看他都快收嘛是的白马西嘞嘿看他都快收嘛是的那边我爱用掉一里看他都快收把那段嘛来念那段把念来微博的那念一里微博的那念那段嘛微博的那念也收要嘛没念说的平常地段一里平常地段的情况叫嘛那边我但地都看人得的强大股对嘛不能强大我来没下呢都看我地往老行了但是都看的确定他那本的浪钻你的都看的确定那本的浪钻都看的确定那本的浪钻哎荣耀呀路标的把荣耀的嘞都看安龙啊嘞荣耀的你呀哎你呀钻领头地内都光目标的地内丢的光目啊的啊套棒干部呀，把干嘞？哎，你专官那边阿头的看着大，头班的头班的头班的，是咋的呢？那是地上的包，大的呢，对应讲干部
ပြောတယ်နိုင်ဝက်ဆိုခွန်မှာဆယ်မိနစ်ပူသွားပြီဆယ်မိနစ်ပူသွားပြီနော်ကဲအေးအေးအေးအဲ့လိုတို့အသက်ပြီးကြီးချင်နေကြီးသွားပါစေအိုချင်နေအိုသွားပါစေနေဖို့နေချင်နေနေသွားပါစေဂျင်နာမှုအများကြောင်းလောက်ရမယ်နော်ဂျင်နာမှုကိုအများကြောင်စီတာကဒီလားအမာဒီပညာအဲ့ဒါကပါလဲဆိုခန္ဓာနိုင်ရုပ်ကို ပိန်ချပြီးဖို့အရေးကြီးတယ်ပေါ့ဗျာဟုတ်လားအဲ့ဒါဆိုအဲ့ဒီဒီလသမတိပညာအမြတ်ချမ်းရင်ကိလေသာကိုပါအောင်နဲအောင်ကုန်ခံပါအောင်စွမ်းဆောင်နိုင်လို့အရှင်းအရှင်းစွမ်းဆောင်နိုင်ရင်လွတ်လပ်မှုတွေဂျိနာမှုတွေငြိမ်းချမ်းမှုတွေရပါလိမ့်မယ်နော်ဒါပုဒ်တာဖះရှင်ညွန်ကြားတဲ့သာသနာအတွင်းကကောင်းမှုပဲဒီနေ့ပြုတဲ့ကောင်းမှုဟာဂျိနာရှာကောင်းပါတယ်ဘာလို့ဝေလာမပုံနာကြီးရဲ့အလူထက် အစတထောင်းတထောင်းမကောက်အဲ့ဒါသာလုံတဲ့ကောင်းမှုဖြစ်တယ်เนาะဒါကြောင့်ဒီနေ့တို့တွေလည်းပဲအဲ့ဒီမှာလွတ်မြောက်ရဖြစ်တဲ့နိဗ္ဗာန်ကိုအတိအတိနဲ့မောက်ပြုနိုင်ရေးအတွက်ယနေ့အချိန်ကစပြီးတော့မိမိတို့ဘဝမှာအတင်းဆက်ချဖို့အနေလွတ်လပ်ဖို့ဆိုတဲ့အလုပ်နဲ့ဆက်လက်ပြီးတော့ကြိုးပမ်းစွမ်းဆောင်နိုင် ကြပါစေကုန်တည်းတင်ကန်းတဆောင်ကိမ့်မယ်နာနဲ့တင်ကန်းတဆောင်ဟုတ်ဟုတ်ပေါ့တင်ကန်းအေးတင်ကန်းအလူရှင်နေရှိသေးရင်လဲကိမ့်မယ်ဝါဆိုတင်ကန်းကတ်မယ်ပြီးရင်လိုက်ဆိုမယ်ကိမ့်မယ်ဝါဆိုတင်ကန်းကိမ့်မယ် เออเดี๋ยวจะส่งว่าจะถึงงานกะแม่ชินะลาแม่อลุชินีปีนไก่ท้าแม่ไก่พี่รอฮะเอาๆก็ดำโดติงงานไม่ไก่ท้าติงงานไม่ไก่ท้าไก่พี่ไล่สู่มั้ยเนาะ ဒါအာယုံပြုတ်ပြီးတော့တို့ဟုတ်ပရမတ်ထပံဃာကြီးလူပါဤလိုနှလုံးသွင်းရမယ်เนาะ။ဟိုအရှင်သာရိပုတ္တရာတို့အရှင်မဟာမက္ကလန်တို့အရှင်မဟာကတ္တပအဲ့အမှုပြုတဲ့ပရမတ်ထပံဃာကိုစိတ်ထဲမှာအာယုံပြုတ်သူ့အင်ကိုအင်အင်ဥခါမှာအခင်းတွေကြကြနနခင်းတဲ့အဲ့ဒီပုံမှာတန်ဃာတော်တွေရောက်ကြွလာတယ်။တပါးစီတပါးစီတပါးစီတန်ဃာဆက်ကနေတယ်လို့အာယုံပြုတ်ပြီးတော့မှလိုက်ဆုံမယ်။မယံပန်တိ တံတာရဝတ္တဒုက္ခတောမောစနထာယဣမံဝတ္တဝတိကစီဝရံတံကတ္တဒေမမယံပန္တိတံတာရဝတ္တဒုက္ခတောမောစနထာယဣမံ ဝတ္တဝတိကစီဝရံတံကတ္တဒေမအရှင်ဘုရားဘုရားတပည့်တော်တို့သည်တန္တရာဟုဆိုအပ်သောဦးအချင်းစင်းရဲ့နာယချင်းစင်းရဲ့တေယချင်းစင်းရဲ့အစရှိသောတန္တရာ ဝစီယအပေါမကင်းလို့ထမြောက်သောနိဗ္ဗာန်သို့လင်းမြောင်စွာမြတ်ပေါ့ပြုပါရခြင်းအကျိုးအလိုငါမိုးရခံဟုဆိုအပ်သောဤဝါဆိုသင်္ကန်းကိုပရမတ္ထတန်ခါကုံအား ဂျီမာရွေလူတန်းပါကုန်ဤအရှင်သူမြတ်ဖရာဤကောင်းမှုကြောင့်ဖရာတပည့်တော်တို့သည်ပရမတ္ထမင်္ဂရောမြဤရရှိသည့်မြတ်သောအာသဝတရားတို့ဤကုံရာဖြစ်သော
Menyang punyang Naik bantu Ya yang yau chong In aji do Atau bang gong di Tia balu i Asin paya Tadu Usin ni kak meh Be pungji we kak kak Pungji lu aswe matane Oh tangkau kak lah Tangkau kak Using the bathroom, no? Udu bokar bau kan? Makar. Okay, is that charming? No, is that charming? Thank you, man. The name is a cool Shempaya. They had the better, Ruby. Ogdam, Yaswa. Padanado. Donshija. Didan Tonga. Damn one name by Zichin. A Julu Malaga. They had the better, Ruby. Ananda Gangway, Jesus Singh, Meekin Parkin Do E, Gongya Dugadi, Bontana Bawato, Laya Bazi Chin, Jo Lunga Lagao, Nay Pango Yimanwe, Moye Khan Dengang Husu Ado, Iwa so dengando go Paramattha Manga kong ah Jima yue Duramba kong I Iwa so dengang Saka ludanya Akhadamaya ne Paya mushito Pangaro Asin tu miya miya a Fahin Kepwe Posin Asa si di do ne Ishe ma ne Chata a do Lupwe wutu Asusu do go le
တတာဆင်လန်းလူတန်းစက္ကကြပါကုန်၏အရှင်သူမြတ်ဖရာဤကောင်းမှုကြောင့်ဖရာတပည့်တော်တို့သည်အိုရချင်းဆင်းရဲနာရချင်းဆင်းရဲပေရချင်းဆင်းရဲချစ်ခင်နေတဲ့သူတို့နဲ့ခွဲခွာရချင်းဆင်းရဲလိုရာမရချင်းဆင်းရဲခန္ဓာ၅ပါးတို့ဤအစဉ်အမြဲနှိပ်စက်ခံရခြင်းဆင်းရဲကုသိုလ်အပ်သောတန္တရာကိုဆင်းရဲအပေါင်းမှကင်းလွတ်ထမြောက်သောနိဗ္ဗာန်သို့ရရန်ရောက်ကြောင်းအင်အားကြီးသောအထောက်အပံ့ကောင်းသည်ရှိရပါလို့ဤဖြစ်ပါစေသာအရှင်မြတ်ဖရာအဲဒီစက်ချတတ်မယ်ယနေ့ယခုပြုပြုသမျှတော့ဤကောင်းမှုကုသိုလ်ဤအဖို့ပါကကိုအနန္တဂိဉ္ဝင်ကျေးဇူးရှင်များဖြစ်ကြတော့မိခင်ဖခင်တို့အားအစထား၍အမြကုသိုလ်ပေးဝေပါ၏အဆွေမျိုးအဖိုးဖွာဆရာသမားများအားလည်းအမြကုသိုလ်ပေးဝေပါ၏မြကုသိုလ်ပေးဝေပါ၏ကိုမာဆောင်ချက်ကိုဆောင်နာအိမ်ဆောင်နာခြံဆောင်နာဝိုင်းဆောင်နာလုပ်ငန်းဆောင်တာအတီးတီးတို့၌ဆောင်ကြလဲရှိကြကုန်သောပါမာဒေဝနတ်မြတ်နတ်ကောနတ်အပေါင်းတို့နှင့်မြို့ဆောင်နာကျောင်းဆောင်နာသာသနာဆောင်နာနတ်မြတ်နတ်ကောနတ်ပေါင်းတို့အားလည်းအမြကုသိုလ်ပေးဝေပါ၏ဤဟဲ့သိမ့်တော်တော်မြတ်၌အရှင်သဖြင့်စောင့်ကြလည်းရှိကြကုန်သောပါမာဒေဝနတ်မြတ်နတ်ကောနတ်ပေါင်းတို့အားလည်းအမြကုသိုလ်ပေးဝေပါ၏အရာလေးမျက်နာအရာရှင်းမျက်နာအရာဆယ်မျက်နာမှရှိရှိသမျှဒီဒီသမျှကြာကြာသမျှသောပပေတ္တာတတဝါပေါင်းတို့နှင့်33ဘုံကျင်လေကြကုန်သောဝေနေယဒုက္ခိတသုခိတလူနာမြမသတ္တဝါပေါင်းတို့ကိုမြတ်ပေးဝေပါကုန်အကျွန်ုပ်တို့နှင့်ထတ်တူထမြမြတ်ရကြ၍ကိုယ်စိတ်နှဖျားချမ်းမာချမ်းသာကြသည်ဖြစ်ကြပါစေတော့ကုသိုလ်အမြတ်အမြအမြယူတော်မူကြပါကုန်တော်သာဓုသာသာကုသိုလ်အမြယူတော်မူကြပါကုန်တော်သာဓုသာသာကုသိုလ်အမြယူတော်မူကြပါကုန်လားသာ